ହ୍ୟାଲୋ ଗାଇସ୍, ତ ମୁଇଁ ଅଛେ ଏବେ ଏନ୍ତା ଜାଗାନେ, ଯେନ୍ ଜାଗା ପୁରା ଫେମସ୍ ଅଛେ ପିକନିକ୍ କାଜେ। ତ କେନ୍ ଜାଗା, ଚାଲ ମୁଇଁ ତମକେ ଦେଖାସି ପୁରା ଭଲସେ। So guys, I am finally in Dokli Chachra and let's see यहाँ पे क्या क्या है सब कुछ। चलो देखते हैं। ତ ଗାଇସ୍, ଇ ପାଖେ ରାମ ମନ୍ଦିର ଗୋଟେ ଅଛେ, ଯେନ୍ଟା କି ଫେମସ୍ ଅଛେ ରାମନବମୀ ବେଲେ। ତ ଚାଲ ମୁଇଁ ତମକେ ଦେଖାସି ଭଲସେ ରାମ ମନ୍ଦିର। କାର ମାନକେ ପୁରା ରଖା ହେଇଛେ। ଏ ପାଖେ ଦୁକାନ ଗୋଟେ ବି ଅଛେ। ସେ ପାଖେ ଆମେ ଅଟୋରେ ଆଇସିନୁ, ତ ଆମର ଅଟୋରଟା ବି ଦେଖିପାର। ତ ଗାଇସ୍, ଇ ପାଖେ ଆଜି ଆମର ଦିନ ଗୋଟେ ଯିବା, କେନ୍ତା ଯିବା ଯେ, ଚାଲ ମୁଇଁ ତମକେ ପୁରା ଭଲସେ ଦେଖାବି। ତ ଫାର୍ଷ୍ଟ ପାନି ବୋତଲ ଆନି ଆଇଛେ ୟାର, ଉପରକେ ଚଘବାର ଅଛି ତ ପାନି ବୋତଲ ନେସେସରି ନା। ସୋ, ଏ ପାଖେ ଗୋଟେ କାଁ ମନ୍ଦିର ଗୋଟେ ବନୁଛେ ଯେ ମୁଇଁ ବି ନିଜେ ଜାନି ନି ପାରବାର। ଦେଖ, ଏ ପାଖେ ଗୋଟେ ମନ୍ଦିର ଅଛେ, ଏଟା ଗୋଟେ ନୂଆ ମନ୍ଦିର ବନୁଛେ, ଆଉ ଲୋକମାନେ ତଲକେ ପୁରା ଯାଉଛନ୍, ଆଉ ପାହାଡ଼ ତଲେ ଅଛେ ୱାଟରଫଲ୍। ସେ ପାଖେ ୱାଟରଫଲ୍ ଅଛେ, ମୁଇଁ ତମକେ ପରେ ଦେଖାବି ସେ ୱାଟରଫଲ୍ଟା। ତ ଇ ପାଖେ ରାସ୍ତା ରାସ୍ତା ନେ ଆକେ ପିକନିକ୍ ମନା ଯାଉଛେ, କେନ୍ ପାଖେ କାଣା କିଛି ଜଣା ନି ପଡ଼ୁ। ଫିର୍ ବି ଚାଲ ଯିମା ଇଆଡ଼ରୁ। ପାରୁଥିବ କେନ୍ତା ସିନେରୀ ମସ୍ତ ଅଛେ, ଆଉ ତଲର ୱାଟରଫଲ୍ ବି ତମକେ ଦେଖାବି। ତାର ଉପରେ ଫାର୍ଷ୍ଟ ତମେ ଦେଖ, ତା ଗୋଟେ ପାଖେ ଗୋଟେ ପିକନିକ୍ ଏନ୍ତା ଲୋକ୍ ରାନ୍ଧି କରି ଖାଉଛନ୍ ଗୋଟେ ଜାଗାରେ। ସେ ପାଖେ ଆମର ଟିମ୍ ଅଛନ୍, ଆଉ ମୋର୍ ସାଙ୍ଗେ ଆମର୍ ଭାଇ ଗୋଟେ ଅଛନ୍। ମୁଇଁ ତମକେ ଭଲସେ ଦେଖେଇ ନାଇଁ ପାରି, ମୁଇଁ ଦେଖାବି, ପରେ ଦେଖାବି ଆଛନକେ। ଫାର୍ଷ୍ଟ ଯେ ତଲର ସିନ୍ ଦେଖମା ତା, ହେଲା, ଚାଲ ଦେଖମା। ଗାଇସ୍, ଏବେ ଯେନ୍ଟା ତମକେ କହିଥିଲି ସେ ଜିନିଷଟା ପରେ ଦେଖାବି। ଫାର୍ଷ୍ଟ ମୁଇଁ ତମକେ ଦେଖଉଛେ ଗୋଟେ ଏନ୍ତା ସିନ୍ ଯେ ଯେନ୍ ଦେଖିକରି ଦିୱାନା ହେଇଯିବା। ଚାଲ ମୁଇଁ ତମକେ ଦେଖାସି ଭଲସେ। ତମେ ଦେଖି ପାରୁଥିବ, ଏଟା ହେଲା ଡୋକରୀ ଚଚରାର ଗୋଟେ ଏନ୍ତା ସିନ୍, ଯେନ୍ ସିନ୍ କେ ଦେଖିକରି ଲୋକ୍ ଦିୱାନା ହେଇଯାସନ୍, ତାକର କପଲ୍ସ ମାନେ ସାଙ୍ଗେ ଆସିକରି ତାକର ଲାଇଫ୍ ସେଟ୍ ହେଇଯାଏ। ତମେ ଦେଖି ପାରୁଥିବ କେନ୍ତା ମସ୍ତ ଦିଶୁଛେ ସିନ୍। ମସ୍ତ ଦିଶୁଛେ। କେନ୍ତା ଦିଶୁଛେ କମେଣ୍ଟରେ କହ ହେଲା। ଚାଲ ଗାଇସ୍, ଫାଇନାଲି ଏବେ ଆମେ ତଲକେ ଉତରୁଛୁ ହେଲା, ତଲକେ। आप लोग को दिखाना चाहता हूँ मैं दूधसागर वाटरफॉल। ତ ସାବଧାନର ବୋର୍ଡ ଲଗା ହେଇଛେ। ଆଉ କେବେ ଆରେ ତମେ ଯଦି ଆଇବ ବେଲେ ବି ଭଲସେ ଟିକେ ଆସବ ହେଲା, ଜୁତା ପିନ୍ଧି କରି ଆଇବ ବେଲେ ଟିକେ ସତର୍କ ରହିବାକେ ପଡ଼ବା ତମ ମନକେ। ତ ଗାଇସ୍, ତମ ମନକେ ଏବେ ଦେଖଉଛେ ଗୋଟେ ଏନ୍ତା ସିନ୍, ମାଇଣ୍ଡ ବ୍ଲୋଇଂ। ଏ ପାଖେ ସବୁ ଲୋକ୍ ଆଇଛନ୍ ହେଲା, ପୁରା ଏନ୍ଜୟ କରୁଛନ୍ ସବୁ ଲୋକ୍। ଏକ ନମ୍ବର ସିନ୍ ଅଛି ପୁରା। ସବୁ ଲୋକ୍ ହ୍ୟାପି ହ୍ୟାପିରେ ଅଛନ୍। ଫଟୋ କାଢ଼ି ହେମୁ ବୋଲୁଥିନୁ ଗାଇସ୍, ଭଲ୍ ଫଟୋ ଗୋଟେ, ମତଲବ କ୍ୟାମେରା ଗୋଟେ ନେଇ ନା ଭଲ୍ ବୋଲିକରି ଭଲସେ ଫଟୋ କାଢ଼ି ନାଇଁ ପାରବାର୍। ମାତ୍ର ପାନି ପୁରା ଏକ ନମ୍ବର ଥଣ୍ଡା ଅଛି। ସିଙ୍ଗର ଏକ ନମ୍ବର ଅଛେ ଭାଇ, ଏନ୍ତା ଜାଗାକେ ଥରେ ନା ଥରେ ଭିଜିଟ କରବାର କଥା ହେ। तो आ जाओ, इस टाइम में मैं आपको सुनाता हूँ सैयारा सॉन्ग। सैयारा तू तो बहुत तेज हो रहा है, बहुत तेज हो रहा है। मेरे पास है, मेरा कोई एहसास है, तू पास है मेरे पास है, मेरा कोई एहसास नहीं है। हाय मैं मर ही जाऊं जो तुझको ना पाऊं, बातों में तेरी मैं रातें बिताऊं। है नाम तेरा है, तुझको ही गाऊं मैं, तुझको पुकारूं। ତ ଗାଇସ୍, ସୈୟାରା ଏଇ ୱାଟରଫଲ୍ ପାଖେ ପୁରା ମ୍ୟାଚ୍ କରୁଛେ। सैयारा तू तो बदला नहीं है। तो पलामा, पलामा, क्रिस का गाना सुनेगा? अभी मैं गाली नहीं दे सकता। नहीं, गाली नहीं देना। अब फिर ପଲାମା ନା ୟାର, 2:30 ବି ହେଇଯିବା ନା, ବଟ୍ ଖାନା ବି ରେଡି ହେଇଥିବା ନା। ତ ଏଇଟା ଜଷ୍ଟ ଆମେ ଫନ୍ କାଜେ ଭିଡ଼ିଓ ବନଉଛେ। भाई, यहाँ पे क्या हो रहा है? ଏବେ ପଲେଇମା ନା, ଡୋକରୀ ଚଚରାର ସଫର ଏତି ତ। ଫିର୍ ବି ନା ଆମେ ନେକ୍ସଟ ବ୍ଲଗ୍ରେ କେବେ ନା କେବେ ଗୋଟେ ଡୋକରୀ ଚଚରା ଫ୍ରେଣ୍ଡ ସହିତ। ଏଥରଟା ଫ୍ୟାମିଲି ଆସ୍ମା, ଆର୍ ଥର ଫ୍ରେଣ୍ଡ ସହିତ ଆସ୍ମା ହେଲା। ସବୁ ଲୋକ୍ ପଲେଇବେ ନା ବେବି। ଭାଇ ଏବେ କିଛି ନାଇଁ ନା, ଏବେ ଏଇ ଗାଡ଼ି ଗୁଡ଼କେ ଚଗାବାର କୋସିସ୍ କରୁଛ, ଚଗି ଗଲା। ତ ଭାଇ, ଏତ୍କି ତ ଥିଲା ନା ଆଜଟା, ଦେଖା ତମକୁ ନେକ୍ସଟ ବ୍ଲଗ୍ରେ, ବାଏ।